ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ། ཏེ་ནེ་ང་ཏང་ཐུགས་རྗེ་ཆེན་པོའི་ཏེ་ནེ་བསྟོད་པ་ཏེ་ནེ་མདང་ཏེ་ཀ་ནེ་འཕྲོས་ཐུག་སྟེ་ཉོན་ཅིག་ཞུ་ཇུ། དེ་རིང་ཚིག་པོ་ཡི་ཁེ་ཏོ་ང་ཞེ་ཉེ་ཞ་ཕུལ་ཏེ་ཡོད། ཉེ་ཞ་གཟིགས་སེན་ཨི་ཀ་རྟགས་བཏང་སེ་ན། ཀ་བོ་ཏ་ཟུར་བྲིས་པའི་ར་བཟང་ཤམ་ཐབས་འཛིན་པ་པོ། ཐུབ་པའི་མཁྱེན་མཆོག་མཚོ་ཆེན་ཕ་རོལ་ཕྱིན་པ་པོ། མཆོག་བརྙེས་བསོད་ནམས་མང་པོ་ཉེ་བར་བསགས་པ་པོ་ཞུས་སེ། ཏེ་ཚིག་གསུམ་པའི་ཀ་ནེ་ང་ཟུག་ཞུ་ཇུ། སྐྱོད་པ་སང་ན། ཏེ་ནེ་ཏ་ཟུར་བྲིས་པའི་ར་བཟང་ཤམ་ཐབས་འཛིན་པ་པོ་ཞུ་ཀ་ནེ་ཚིག་ཏེ་ཚིག་འགྲེལ་དང་འབྲེལ་ལོ་ཐོག་ནེ་ཨི་ཀ་ངའི་མདའ་ཞིག་བཏང་སེ་ན་ཕུལ་ཏེ་འདུག། ཏེ་བོ་ཁྱེར་ཏེ་ན་ཏ་ཟུར་བྲིས་པའི་ར་བཟང་ཤམ་ཐབས་ཞུ་ཁན་པོ་ཏེ་བོ་ཞུ་ནོག་ཧ་ལ་ལེ། ཏ་ཟུར་བྲིས་པའི་ར་བཟང་ཤམ་ཐབས། ད་སྐྱོད་པ་སང་ན་ཁོང་ད་ང་ཏང་ཨི་སྐུ་སྟོད་ལ་ཡོད་ཀ་ནེ་སྤྱན་དང་ཞལ་གདོང་དང་དབུ་སྐྲ་དང་ཏེ་ནེ་རྒྱན་ཆ་དང་ཏེ་ནེ་ཁོང་ཨ་ཟུག་གུ་ཏེ་ནེ་ཡར་ཞོ་གཉིས་ལ་ཡོད་ཀ་ནེ་ཏེ་ནེ་ཕྱག 500 ཕྱག 500 500 ཡང་ན་ཕྱག 1000 ང་བསྟོད་པ་དང་ཏེ་ཚང་མ་ཕུལ་ཡིན་ཅིག་དང་སྐྱོད་ད་ལ། ད་ང་ཏང་སྐུ་སྨད་ལ་སྐུ་སེ་སྨད་ལ་སྐུ་སྨད་ཟེར་ན་ང་ཏང་སྨད་པོ་ཞུ་ནོག་པ་ཧ་ལ། སྨད་ལ་ཏེ་ནེ་ང་ཏང་ཤམ་ཐབས་ན་མ་མཛད་དེ་ཡོད་ཀྱག། ད་ཅི་ཞུས་ཏེ་ན་ཟེར་ན་ཏ་ཟུར་བྲིས་པའི་ཞུ་ཅེ་ན་ཏ་ཟུར་ཟེར་ན་ར་སྤྱི་མིང་ཙོགས་ཤིག་ཡིན་ཅི་དོ། ཏེ་ནེ་ཅི་དང་ཨ་ཟུག་ཏ་ཟུར་བྲིས་པའི་ཟེར་ན་སྐུ་སྨད་ལ་ཏེ་ནེ་ཏ་ཟུར་བྲིས་པའི་ར་བཟང་པོ་ཏེ་ནེ་པ་ར་ཚང་མའི་ནང་ནེ་མཆོག་ཏུ་གྱུར་བ་ཏེ་ནེ་ང་ཏང་ར་བཟང་པོ་ཞུ་རོ། ཏེ་བོ་ར་བཟང་པོ་དང་ཏེ་ནེ་ཏེ་བོ་ཞུ་རོ། ཏེ་ནེ་ཤམ་ཐབས། ཤམ་ཟེར་ན་ཡོག་ག་ཟེར་ན་ཐབས་ཟེར་ན་ཤམ་ཐབས་ཟེར་ཁན་དག་ས་ང་ཏང་དགེ་སློང་ངུན་ཤམ་ཐབས་རྣམས་ཞུ་རོ། ཏེ་བོ་ཤམ་ཐབས་ཨི་ཤམ་མ་ཡོག་ག་རྣམས་ཅེས་ཅན་པོ། འོ་ད་ཏེ་བོ་རྣམས་སི་འདུག། ཀ་བོ་ཁྱེར་ཏེ་ན་ཏེ་ནེ་ང་ཏང་ཏེ་ནམ་མཁའ་བའི་ཀ་ནེ་ང་ཏང་བག་མེད་ཀྱི་སྤྱོད་པ་ཞུ་ནོག། བག་མེད་ཀྱི་སྤྱོད་པ་དང་ངོ་ཚ་དང་ཁྲེལ་ཡོད་ལ་སོགས་པ་རྩ་བ་ནས་དྲུངས་ཕྱིན་པ་ཞུ་ཟེར། བག་མེད་ཀྱི་སྤྱོད་པ་དང་ངོ་ཚ་དང་ཁྲེལ་ཡོད་ལ་སོགས་པ་ཏེ་ནེ་ང་ཏང་རྩ་བ་ནས་ཏེ་ནེ་མེད་པ་ཏེ་རྩ་བ་ནས་སྤངས་པ། ཏེ་ནེ་ཏེ་ཙོགས་སེ་ཏེ་ནེ་ཨ་ཟུག་གུ་བག་མེད་ཀྱི་སྤྱོད་པ་ཏེ་ནེ་ང་ཏང་འོ་ད་ངོ་ཚ་ཁྲེལ་ཡོད་དང་ལྡན་ཁན་ཏེ་ཙོགས་སེ་ས་བོན་ཙམ་ཡང་མེད་པ་མཚོན་པའི་ཕྱིར་དུ་ཡང་ན་མཚོན་ཕྱིར་ཟེར་ན་ཏེ་ཡིན་ཁན་ནི་རྟགས་ཙོགས་ཤིག་ག་སྐུ་སྨད་ལ་ཏེ་ནེ་ཁོང་ལྷ་རྫས་ཀྱི་ཤམ་ཐབས་རྣམས་ཏེ་ཡོད་ཀྱག། ཏ་ཟུར་བྲིས་པའི་ལྷ་ཡི་རྫས། ཏེ་ནེ་ཏེ་ཤམ་ཐབས་པོའང་ཏེ་ནེ་ཡོག་ག་ནམ་མཁའ་ནེ་ཏེ་ནེ་ཁོང་ཤམ་ཐབས་པོ་ཏེ་ནེ་ཁོང་ཡོག་ག་ནམ་མཁའ་ནེ་ད་ང་ཏང་ཞེ་ས་མ་ཞུ་ན་གོས་དག་ཙོགས་པོ་ཧ་ལ། ཏེ་བོ་ཁྱེར་ཏེ་ན་ཏེ་ནེ་ལྷ་རྫས་ལས་གྲུབ་པའི་ཏེ་ནེ་པད་ཁོ་རང་གོས་ཡང་ན་ང་ཏང་རས་མ་ཨ་ཟུག་གོ་རྩ་ཆེན་མོ་ཞིག་རྣམས་སེ་འདུག། ཏེ་ཀ་ནེ་ཅི་སྐྱོད་དེ་ན་ཟེར་ན་ཏེ་ནེ་སྐུ་སྨད་ལ་ཏེ་ནེ་ཁོང་ངོ་ཚ་ཁྲེལ་ཡོད་བག་ཡོད་བག་མེད་ཀྱི་སྤྱོད་པ་སྤངས་པའི་མཚོན་པ་ཡིན་ནོག་ཞུ་དང་། ཏེ་ཀ་ནེ་ཅི་སྐྱོད་ཟེར་ན་ཉུང་ཞིག་ཅོས་སེ་ཞུ་ན་ངས་མདང་དེ་རིང་ང་ཏང་མང་པོ་ཞིག་གི་མོ་ཌརན་ཡང་ན་དེང་དུས་སི་ཡ་ཟུག་ཞིག་ཅོས་སེ་ན་ང་ཏང་ཕྱི་རྒྱལ་པའི་ལབ་ནོག་སྐྱོད་དེ་ན་ཨི་སྨད་ཆ་བོ་ཡོག་ག་ང་ཏང་ཨི་ཡོག་ག་མ་ནེ་པིང་མོ་ནེ་ཡོག་ག་སྟན་ཏེ་འགྲུལ་ཆེས་ད་ཏེ་ཙོགས་ནི་ཕེ་ཤན་སི་ཅེས་ཙོགས་ད་ཏེ་ང་ཅན་འཇིགས་པོ་སི་རོ། ཏེ་ང་ཏང་ཕྱི་རྒྱལ་ལུ་ན་ཏེ་ཟུག་སིན་ཀྱང་ང་ཏང་ལ་དྭགས་སི་ནང་ཏེ་ཟུག་མེད་པ་མ་ནོག། མང་པོ་ཞིག་ཡོད་ཀྱག། ང་ཏང་ཡ་རུ་ན་མང་པོ་མཐོང་སེ་ན་ཏེ་མ་ནེ་དགུན་ལ་འགྲུལ་འགྲུལ་ཆེ་ནོག། ཏེ་ཟུག་མར་དགུན་ལ་གྲང་མོ་སོང་པ་སེ་ན་འགྲུལ་མ་ཉན་ནོག་མ་གཏོགས་པའི་གཞན་ཏན་ཏན་ལ་འགྲུལ་ཆེ་ནོག། ཡ་རུ་ན་ཏེ་ང་ཏང་ལ་དྭགས་པ་ཏེ་ན་ང་ཏང་ཡིན་ན་རྒྱ་གར་རུ་ན་སིལ་ཁན་ཙོགས་ད་ཏེ་ཙོགས་མང་པོ་ཏེ་ཟུག་འགྲུལ་ཁན་མང་པོ་ཡོད་ཀྱག། མ་ནེ་ཏེ་ཙོགས་སེ་ལད་མོ་ཅོས་སེ་ཏེ་འོ་ནི་ཕེ་ཤན་ང་ཅན་དྲག་པོ་ཡིན་བསམ་སྟེ་ད། ཧ་ལེ་ཏེ་ཙོགས་འགྲུལ་ཁན་གང་ད་ལ་དྭགས་སི་ན་ཡོད་ཡོད་ཀྱག་མེད་པ་མ་རུང་ངེ་ད་ཅི་ཞུ་ཁན་ཅིག་ཡིན་ནའང་ཁོ་དགུན་དང་སྟོན་ཏེ་ཙོགས་ན་གྲང་མོ་སོང་པ་ཏེ་ཕི་མ་འགྲུལ་ལ་ནོག། མ་ནེ་པ་ཀ་འགྲུལ་ཆེ་ནོག། ཏེ་སྐྱོད་པ་ཏེ་འོ་ང་ཏང་ཙ་པིག་གི་ང་ཏང་བདེན་པའི་ཏེ་ནེ་ཐུགས་རྗེ་ཆེན་པོ་ཏེ་ནེ་ང་ཏང་གསོལ་བ་བཏབ་ཁན་ཐུགས་རྗེ་ཆེན་པོ་ཏེ་ནེ་ང་ཏང་ཨ་ཟུག་ཡོད་ཁན་ཅིག་ཡིན་ན་ནི་ང་ཙ་པིག་ཞིག་ཨ་ཟུག་གོ་ཅི་ཟེར་ཅན་ཏེ་འོ་འགྲིག་ག་མེད་ཀྱག་ལ། བག་མེད་ཀྱི་སྤྱོད་པ་ཆ་ཀྱག་པ་བག་མེད་ཁན་ནི་སྤྱོད་པ་དང་ཏེ་ནེ་ང་ཏང་སྤྱོད་པ་རྒྱལ་ལེགས་ཆ་མེད་ཀྱག། ངོ་ཚ་ཁྲེལ་ཡོད་མེད་ཁན་ནི་ངོ་ཚ་དང་ཁྲེལ་ཡོད་མེད་ཁན་ནི་སྤྱོད་པའི་ཆ་ཀྱག། ད་ཏེ་འོ་སྐྱོད་ད་ད་ཐུགས་རྗེ་ཆེན་པོ་དད་པ་དང་རང་རང་ནང་པ་མ་ཏེ་ཟུག་བསམ་ན་ནི་ཏེ་འོ་གནས་ཚུལ་སོ་སོ་ན་ག་ལ་ཏེ་འོ་ཁོ་རང་ཐད་པ་ནོག། ད་ཏེ་འོ་ཅོ་ཆོག་མ་ནོག། ཨི་བོ་ནོག་ཨ་ཟུག་ནོག་ཟེར་ཏེ་ཉན་མ་ནོག། ཁོ་ན་ཏེ་ཐུགས་རྗེ་ཆེན་པོ་ད་འཕགས་པ་ཐུགས་རྗེ་ཆེན་པོ་ལ་སོགས་པ་ཏེ་ཟུག་ཁས་མ་ལེན་ཁན་རང་རང་ད་ཅི་ཟེར་ཅན་ཏེ་ཟུག་ཞིག་ཡིན་ན་ནི་ཡང་ང་ཏང་སྤེ་ར་འོ་ཁྱེར་ཏེ་ན་སོ་སོ་ན་ག་ལ་པ་ཚེ་སྤེ་ར་ཨ་ཟུག་མ་ནོག་ག་ལ་སོ་སོ་ན་ད་ཏེ་མན་པ་ཐུགས་རྗེ་ཆེན་པོ་ཏེ་ནེ་ང་ཏང་དད་པ་ཡོད་ཁན་དད་པ་དང་དམ་ཚིག་ཡོད་ཁན་ཐུགས་རྗེ་ཆེན་པོ་པུ་སྟོད་སྟོན་ཁན་ཏེ་ནེ་ང་ཏང་བདེན་པའི་ཏེ་ནེ་ཆོས་ཟ་ཏེ་ནེ་ ཏེ་ནེ་སྐྱབས་བཅོལ་ཁན་ཅིག་ང་ཏང་ཆོས་བསམ་ཁན་ཅིག་ཚེ་ཕྱི་མ་བསམ་ཁན་ཅིག་འོ་ད་རང་མི་ཚེ་ཨ་ཟུག་པོ་ཆོས་ཤིག་དགོས་བསམ་ཁན་ཅིག་ཡིན་ན་ཙ་པིག་ཏེ་ཙོགས་སེ་ང་ཏང་སྤྱོད་པ་ཏེ་ནེ་རྐུ་མ་བདུན་གཏན་དུ་འགྲུལ་ཅེས་མ་ནེ་ཡི་ཏེ་ནེ་ཁ་ཏང་ཞུ་ན་ད་མ་སྐྱེད་པ་ཚང་མ་གཏན་དུ་འགྲུལ་ཅེས། ད་མ་ཙ་པིག་ཞིག་མ་ནེ་ར་ཡོག་ག་ཙ་པིག་ཞིག་ཁ་ཏོ་ཙ་པིག་ཞིག་མ་ནེ་པུ་ར་ལྗེར་ཉ་ལ་འགྲུལ་བཏང་ཅེས་ཙོགས་ཤིག་ཡོང་དོ་མང་པོ་ད་ཡོད་ཡོད་དེ་ནོག། ད་ཁ་ཏང་ཞུ་ན་མ་ནེ་ལྗེར་ཉ་ལ་ཙ་པིག་ད་ཆུན་ཅིག་མ་ནེ་པུ་ར་ལྗེར་ཉ་ལ་འགྲུལ་བཏང་ཟེར་ན་དེ་འོ་འགྲིག་ག་མེད་ཀྱག། ང་ད་ལྗེར་ཉ་ལ་འགྲུལ་ན་འགྲིག་མ་ནོག་པ། བག་མེད་ཀྱི་སྤྱོད་པ་དང་ངོ་ཚ་མེད་པ་ཆ་ནོག། དེ་སྐྱོད་པ་ས་ན་ཐུགས་རྗེ་ཆེན་པོའི་ཡི་ག་གཟིགས་སེ་ཉེ་ཞའི་པུ་ར་ཡི་གཡོག་ཚུགས་དང་བསྣམས་སེ་འདུག། དེ་བོ་ཅི་ཡི་ཕིའ་བསྣམས་སེ་ནོག་ཞུ་ན་རྐུན་མ་ལ་ལྷ་རྫས་ལས་གྲུབ་པའི་དེ་ནེ་རས་བཟང་པོའི་ཤམ་ཐབས་བསྣམས་སེ་ཡོད་ཀྱག། དེ་ཅི་ཕིའ་ན་ཅི་མཚོན་ཅེས་ནོག་ཞུ་ན་བག་མེད་ཀྱི་སྤྱོད་པ་དང་ངོ་ཚ་དང་ཁྲེལ་ཡོད་ལ་སོགས་པ་རྩ་བ་ནས་སྤངས་ཏེ་ཡིན་ཟེར་ཁན་ནི་སྤངས་ཏེ་མེད་ཞུ་ཁན་ནི་སྤངས་ཏེ་ནོག་ཟེར་ཁན་ནི་ཉམས་དང་ལྡན་པ་མཚོན་པའི་ཆེད་དུ་ང་ཏང་ངོ་ན་སྐུལ་ལ་མཛད་དེ་ནོག། འོ་དེ་ཙོགས་ཨི་ཙོགས་གཏན་དུ་འགྲུལ་ནས་ཨི་ཟུག་ཅོ་ན་དེ་ནི་ང་ཏང་བག་མེད་ཀྱི་སྤྱོད་པ་དང་ངོ་ཚ་ཁྲེལ་ཡོད་མེད་ཁན་ཆ་ནོག། དེ་སོང་པ་ས་ན་དེ་འོ་ཨི་ཟུག་ཅོ་ག་ས་མ་ནོག་གསུང་ཁན་ནི་ཐུགས་རྗེ་ཆེན་པོས་དེ་ནི་ང་ཏང་འོ་ད་དེ་མཚོན་ཅེས་སི་ཕིའ་ང་ཏང་འོ་ད་དེ་འོ་ནི་ནོག། ད་དེ་དང་འབྲེལ་ལ་ཅི་ད་ན་ང་ཏང་མང་པོ་ཡོད་དེ་ན་ད་ཞུ་ན་མང་པོ་ཆ་ཅེས་འདུག་ག་ལ། འོ་ད་དེ་ཟུག་བཞིན་རྟ་ཟུར་བྲིས་པའི་རས་བཟང་ཤམ་ཐབས་འཛིན་པ་པོ། ཐུབ་པའི་མཁྱེན་མཆོག་མཚོ་ཆེན་ཕ་རོལ་ཕྱིན་པ་པོ། ད་དེ་ཐུགས་རྗེ་ཆེན་པོ་ད་ང་ཏང་འཕགས་པ་ཐུགས་རྗེ་ཆེན་པོ་ཐུབ་པའི་མཁྱེན་མཆོག་ཞུ་ན་ཐུབ་པ་སངས་རྒྱས་བཅོམ་ལྡན་འདས། མཁྱེན་མཆོག་ལ་ན་མཁྱེན་པ་རྣམས་ཀྱི་མཆོག། མཁྱེན་པ་རྣམས་ཀྱི་དྲག་ཤོས་ཞུ་ན་ཅི་ད་ན་ཐུབ་པ་སངས་རྒྱས་བཅོམ་ལྡན་འདས་ཀྱི་མཁྱེན་པ་རྣམས་ལ་གཅིག་དྲག་ག་ནོག་གཅིག་སྡུག་ག་ནོག་ཟེར་ཅེས་མ་ནེ་མེད་ཀྱག་མཉམ་པ་ན་རྟོགས་པའི་ད་ཐུབ་པའི་མཁྱེན་མཆོག་སྟོབས་བཅུ་ཞུ་ནོག་ལ། སྟོབས་བཅུ་ལ་སོགས་པ་གནས་དང་གནས་མ་ཡིན་པ་མཁྱེན་པ་ལ་སོགས་པའི་སྟོབས་བཅུ་ཞུ་ནོག། ཐུབ་པ་སངས་རྒྱས་བཅོམ་ལྡན་མཁྱེན་པའི་མཆོག་ཅི་ནོག་ཞུ་ན། སྟོབས་བཅུ་ལ་སོགས་པ་སྟོབས་བཅུ་ལ་སོགས་པའི་ཡོན་ཏན་ལ་སོགས་པ་དེ་ཟུག་ཡིན་ནོག། ཐུབ་པའི་མཁྱེན་མཆོག་དེ་ཙོགས་སེ་དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་ཀྱི་མཁྱེན་པའི་མཆོག་གནས་དང་གནས་མ་ཡིན་པ་ལ་སོགས་པའི་སྟོབས་བཅུའི་ཡོན་ཏན་རྣམས་ས་མཛད་དེ་འདུག་ཟེར། ཐུགས་རྗེ་ཆེན་པོ་ཉེ་རང་མ་ཚད་མཚོ་ཆེན་ཕ་རོལ་ཕྱིན་པ་པོ། ཁོ་མཚོ་ཟེར་ཏེ་ན་རྒྱ་མཚོའི་ཕ་རོལ་ཏུ་ཕྱིན་ན་མཛད་དེ་འདུག་ཟེར། དཔེ་ནོག་དེ་བོ། རྒྱ་མཚོ་བོ་ཁྱེར་ཏེ་ན་ང་ཏང་འཁོར་བ་དཔེ་ནོག། ང་ཏང་འཁོར་བ་ན་སྐ་ན་ཕ་རོལ་ཏུ་ཟེར་ན་རྒྱ་མཚོའི་ཨ་བོ་ཕྱོགས་ཁ། རྒྱ་མཚོའི་ཨ་བོ་ཕྱོགས་པོ་སངས་རྒྱས་ཀྱི་ས་དཔེ་བོར་ཏེ་ནོག། རྒྱ་མཚོ་བོ་འཁོར་བ་དཔེ་བོར་ཏེ་ནོག། ད་སྐྱོད་པ་ས་ན་དེ་ནས་ཐུགས་རྗེ་ཆེན་པོ་ཉེ་རང་དེ་ནས་འཁོར་བའི་རྒྱ་མཚོ་ཕ་རོལ་ཏུ་ཕྱིན་ན་མཛད་དེ་འདུག། སྟོབས་བཅུ་ལ་སོགས་པའི་སངས་རྒྱས་ཐུགས་རྗེ་ཅན་གྱི་ཡོན་ཏན་རྣམས་ས་མཛད་དེ་འདུག། མ་ཚད་དེ་ནས་འཁོར་བའི་རྒྱ་མཚོའི་ཕ་རོལ་ཏུ་ཉེ་རང་ཕྱིན་ན་མཛད་དེ་འདུག། དེ་ཕྱིན་མཁན་པོ་དེ་ཙོགས་སེ་ཨ་ཟུག་འཁོར་བའི་རྒྱ་མཚོ་ཕ་རོལ་ཏུ་སྐྱོད་དེ་འཁོར་བའི་ཡོན་སྐྱོན་ལ་སོགས་པ་དེ་ཟུག་ཚང་མ་སྤང་མཛད་མཁན་པོ་ཐུགས་རྗེ་ཆེན་པོ་ཉེ་རང་བཞུགས་སེ་འདུག་ཟེར་ན་ཐུབ་པའི་མཁྱེན་མཆོག། ཐུབ་པ་སངས་རྒྱས་བཅོམ་ལྡན་འདས་ཀྱི་མཁྱེན་པ་རྣམས་ཀྱི་མཆོག་སྟོབས་བཅུ་ལ་སོགས་པ་ཉེ་རང་རྣམས་སེ་འདུག། ཐུབ་པའི་མཁྱེན་མཆོག་མཚོ་ཆེན་ཕ་རོལ་ཕྱིན་པ་པོ་མ་ཚད་འཁོར་བའི་རྒྱ་མཚོའི་ཕ་རོལ་ཏུ་ཉེ་རང་ཕྱིན་ན་མཛད་དེ་འདུག། སྐྱོད་ཚར་འདུག། སྐྱོད་དང་ཐུབ་པའི་མཁྱེན་མཆོག་ཕ་རོལ། ཐུབ་པའི་མཁྱེན་མཆོག་མཚོ་ཆེན་ཕ་རོལ་ཕྱིན་པ་པོ། མཆོག་བརྙེས་བསོད་ནམས་མང་པོ་ཉེ་བར་བསགས་པ་པོ། མཆོག་བརྙེས་ཟེར་ན་མཆོག་ཟེར་ན་ཡང་དྲག་ཤོས་ཙོགས་པོ་ཞིག་ནོག། མཆོག་བརྙེས་ཐོབ་པ་མཛད་དེ་འདུག། སྤྱི་བོ། སྐྱོན་ཀུན་ཟད་ཡོན་ཏན་ཀུན་ལྡན་དང་ཀུན་དང་ལྡན་པའི་སངས་རྒྱས་ཀྱི་ཆོས་སྐུ་དང་གཟུགས་སྐུ་ལ་སོགས་པ་དེ་ནི་ཉེ་རང་རྣམས་སེ་འདུག། དེ་བོ་ཉེ་རང་ཐོབ་སེ་འདུག། མཆོག་བརྙེས་དེ་བོ་ཐོབ་སེ་འདུག། དེ་ཐོབ་ཅེས་པོའང་ཀ་ཟུག་གི་བསོད་ནམས་མང་པོ་ཉེ་བར་བསགས་པ་པོ། བསོད་ནམས་མང་པོ་དེ་ནི་ཉེ་རང་དེ་ནི་སེམས་ཅན་གྱི་གནས་སྐབས་སུ་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་མང་པོ་ཉེ་རང་བསགས་མཛད་དེ་དེ་བསགས་ཀ་ནས་འབྲས་བུ་བ་དེ་ནི་དེ་རང་ཉེ་རང་དེ་ནི་མཆོག་བརྙེས་དེ་ནི་མཆོག་དེ་ནི་ངོ་བོ་ཉིད་སྐུ་དང་དེ་ནི་ང་ཏང་གཟུགས་སྐུ་ཡེ་ཤེས་ཆོས་སྐུ་ལ་སོགས་པའི་དེ་ཙོགས་སེ་ཡོན་ཏན་དེ་ནི་ཉེ་རང་ལྡན་ཏེ་འདུག། མདོར་ན་སངས་རྒྱས་ཀྱི་ས་ཉེ་རང་ཕེབས་སེ་འདུག། འོ་ད་དེ་ཙོགས་སེ་ཡོན་ཏན་ཉེ་རང་ལྡན་ཏེ་འདུག། དེ་ལྡན་མཁན་པོའང་རྒྱུ་མེད་རྐྱེན་མེད་ཁྱོད་ལ་ཨི་ཟུག་མ་ཡོང་སྟོག། དེ་བོ་ཉེ་རང་བསླབ་པ་ལམ་གྱི་གནས་སྐབས་སུ་སེམས་ཅན་གྱི་གནས་སྐབས་སུ་དེ་ནི་ང་ཏང་ཅི་ཟེར་ཅེ་ན་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་མང་པོ་ཞིག་བསགས་པ་ལ་དེ་ནི་དེ་ཙོགས་སེ་ཡོན་ཏན་ཉེ་རང་ལྡན་ཏེ་འདུག་ཟེར། དེ་ལྡན་མཁན་པོ་ཐུགས་རྗེ་ཆེན་པོ་ཉེ་རང་བཞུགས་སེ་འདུག་ཞུ་དང་། ད་ཅི་ཙང་ཡི་ཚིག་རེ་རེ་སྐ་ནི་ང་ཏང་སྐུལ་མ་རེ་རེ་ཡོད་ཀྱག། དེ་ཞུ་ན་མང་པོ་ཆ་རུ་ག་ལ་དེ་ཡང་ན་ངས་མང་པོ་མ་ཞུས་པས་ན་ལ་ཚིག་འགྲེལ་མ་ལ་དེ་ཀ་ནི་ཅི་ས་ག་ནོག་ཟེར་ན་ང་ཏང་ངུ་ན་སྐུལ་མེད་ཀྱི་ན་གི་ཀ་ནི་ཅི་ནོག་ཞུ་ན། འོ་ཐུགས་རྗེ་ཆེན་པོའང་ཨི་ཙོགས་སེ་ཡོན་ཏན་དང་ལྡན་མཁན་ཨི་ཙམ་ཨ་ཟུག་མཛད་མཁན་མཛད་ཅེས་པོ་ཁྱོད་ལ་མ་ཡོང་སྐ་རག། རྒྱུ་མེད་རྐྱེན་མེད་ཅང་མ་ཅོ་ཁོང་བཞུགས་སེ་ཨ་ཟུག་མ་ཡོང་སྐ་རག། ཁོང་སེམས་ཅན་གྱི་གནས་སྐབས་སུ་སྔན་མ་ང་ཏང་དང་ཙོགས་ནོག། ཐུགས་རྗེ་ཆེན་པོ་ང་ཏང་དང་ཙོགས་སེམས་ཅན་ཅིག་ཡིན་ནོག། ཡིན་ནའང་ཁོང་སེམས་ཅན་གྱི་གནས་སྐབས་སུ་བསོད་ནམས་ཀྱི་ཚོགས་ཡེ་ཤེས་ཀྱི་ཚོགས་དེ་ཙོགས་བསགས་ཏེ་མ་ནི་སྐུ་ལས་བར་དོ་མང་པོ་བསྐྱོན་ཏེ་སེམས་ཅན་གྱི་ཆེད་དུ་རང་གི་ལུས་སྲོག་ཡང་དེ་ནི་སྦྱིན་པ་བཏང་། དེ་ནི་ང་ཏང་སྟོང་པ་ཉིད་ཀྱི་ལྟ་བ་ལ་སོགས་པའི་འབད་བརྩོན་མཛད། དེ་ཙོགས་སེ་ཕའི་བསོད་ནམས་བསགས། བསོད་ནམས་བསགས་ཅེས་སི་ཕའི་དག་ས་བཞུགས་མཁན་ཙོགས་རང་གི་སྐུ་སྲོག་ཡོན་ཆད་མང་པོ་ཁོང་ཨ་ཟུག་གོ་སྦྱིན་པ་བཏང་མཛད། མདོར་ན་རང་ཕྲུ་གུ་དང་ དེ་ནི་ཆུང་མ་ཟེར་ན་མནའ་མ་དང་ནོར་ལོངས་སྤྱོད་དང་དེ་ཙོགས་ཚང་མ་པ་བློས་བཏང་སེ་མ་ནི་སྦྱིན་པ་བཏང་སེ་དེ་ཙོགས་སེ་བསོད་ནམས་བསགས་པ་ལ་དེ་ནི་ཐུགས་རྗེ་ཆེན་པོ་སངས་རྒྱས་ཀྱི་གོ་འཕང་དེ་ནི་མཆོག་བརྙེས་མཆོག་ཨེ་ནི་གཟུགས་སྐུ་དང་ཆོས་སྐུ་ལ་སོགས་པ་དེ་ཚོ་བརྙེས་ཏེ་མཛད་དེ་འདུག། དེ་སྐུ་པ་ང་ཏང་འོ་ན་དེ་ཙོགས་མ་བཅོ་ན་དེ་ནི་ང་ཏང་ཡི་ག་འདུག་སྟེ་ན་ཨ་རམ་བཅོས་སེ་འདུག་སེ་ཨོམ་འཇིག་རྟེན་མགོན་པོ་ལ་ཕྱག་འཚལ་ལོ་ཟེར་རིན་ཅིག་དང་ཕྱག་རེ་ཕུལ་ལེན་ཅིག་དང་ཞག་དུང་དེ་ཟུག་ཟེར་ནས་འདུག་པ་ཙམ་གྱིས། འོ་ད་ཐུགས་རྗེ་ཆེན་པོ་ནང་བཞིན་ང་ཏང་ད་མཐར་ཐུག་རྣམ་མཁྱེན་རྒྱལ་བའི་གོ་འཕང་ཐོབ་ཅེས་པོ་དཀགས་པོ་ནོག། སྐྱོད་པ་ས་ན་འོ་ཟུག་ཞིག་ཞུ་ཙམ་ད་མང་པོས་སྐྱོད། ཐུགས་རྗེ་ཆེ་ངེད་ཚང་མ་ལ། དེ་ནི་འོ་ཟུག་ཞིག་ཡིན།